ମୁଇଁ ସିନା ଜାଣିନି ବାପା ଧନ, ସେ ତ ଜାଣିଛି ସବୁ କଥା। ଆଜ୍ଞା ଆସିଛନ୍ତି ଜାଣବା ପାଇଁ। ଆଜ୍ଞା ଜାଣିଲେ ତାଙ୍କେ ଆଜି ଦିନ କହିକି ପଳେଇବେ, ତମର ଆମର ସବୁଦିନ ଆମେ ଏଇଠି ରହିବା। ଆଜ୍ଞା ଏଠି ସବୁଦିନ ରହିବେନି। ହଁ, ତମେ ବାପା ଆଜି ପିଲା କେତେବେଳେ ସେଟା ନାଇଁ, ସେଟା ନାଇଁ। କୋଉଟା? ତମର ନିୟମ ହିସାବରେ ଦିଅ, ହାତଟା କେତେ ଦେବ? ତମର ନିୟମ ହିସାବରେ ତମେ ଦିଅ। ଏ ଆଜ୍ଞା ଶୁଣ, ତାଙ୍କର ମନ ଇଚ୍ଛାରେ ପଠେଇଲେ ମୁଁ କିସ୍ କରିବି? ହେଲ୍ପର ତ ଅଛି, ସେ ହେଲ୍ପର ମିଶା ପ୍ରତିଦିନ କହୁଛି ଡାକି। ତାଙ୍କେ ଜାଣିନାହାନ୍ତି କି ଆଜ୍ଞା, ଗୁଟେ ଦିନ ବି ତାଙ୍କେ ଟାଇମରେ ପିଲାମାନଙ୍କୁ କରି ପଠଉଛନ୍ତି। 9ଟା ନହେଲେ 10ଟା ହେଲେ ମିଶା ପଠଉଛ କି ମା? ନାଇଁ ଆଜ୍ଞା, ଆମେ ଲାଗେ ଲାଗି କିଛି ନାଇଁ ଆଜ୍ଞା, ମୁଇଁ କୋଉଟା କହିପାରୁନି ବୋଲିକିରି, ମୋ ଭଉଣୀ ଆଜ୍ଞା ସେ ମିଶା। ଲତା ଆମର ଜାଣିଛନ୍ତି, ନାଇଁ ତାଙ୍କେ ହେଲେ ଆପଣ ପଚାରନ୍ତୁ। ନାଇଁ, ନାଇଁ, ମୁଇଁ ପଚାରବାର ନାଇଁ। ପଚାରିବେ। ମୁଇଁ ତାଙ୍କୁ କିସ୍ ପାଇଁ ପଚାରିବି? ଆମର ନାଇଁ ବୋଲୁଛନ୍ତି ତାଙ୍କେ। ମୁଁ କହିଲି କି ରେ କାହାକୁ ପିଣ୍ଡାରେ ବସିଲ ବୋଲି? ତମେ ରୁକୁଣାକୁ ଡାକି କୁହ ରେ। କିଏ କହିଲା ରେ? କିଏ? ହଁ। ଜାତି ଭେଦଭାବ ଅଛି ବୋଲୁଛ। ତମେ ଆର୍ଗୁମେଣ୍ଟ କରୁଛ ବୋଲି ମୋ ସାଙ୍ଗେ। ଦେଖ, ଏତେ ଲୋକ ହେଲେ ମୁଁ କିସ୍ କରିବି ଲତା ହେଲେ? ସେଇଟା ଏକା ମୁଁ କହୁଛି ମା, ମୁଁ କିଛି ବି କହୁନି। ଗାଁ ନାଇଁ, ମୋର ମେନ୍ ମୋର ୟୁନିୟନ ନ ଜାଣିଲେ ମୁଇଁ ନାଇଁ, ଆମର ୟୁନିୟନ ତମର ଯେମିତି ୟୁନିୟନ, ଆମର ମିଶା CDPO supervisor ଅଛନ୍ତି। ଆହୁରି ନାଇଁ କି ଆମର ମ୍ୟାଡାମ କହିଲେ ତ ଆମେ ଦେଇପାରିବା। ଦେଖୁ ତ, ଗାଁ ଯାକ ଲୋକ ହେଇକି କରୁଛନ୍ତି, ଦେଖ ତୁଇ ଶୁଣେ। 4-5 ବର୍ଷ ହେଲା। କିରା? କିସା? ସରକାର ଯୋଉ ନିୟମରେ ଦେଇଛି, ସେଇ ନିୟମ ତ ହଉଛି। ତୁଇ ସେ ନିୟମରେ ଦେବି ଲକ୍ଷ୍ମୀ, ଶୁଣେ, ତୋର ବୋଉକୁ ଇଞ୍ଜେକ୍ସନ ନବା ପାଇଁ କେତେ ଥର କହିଲି, ତୁଇ କିନ୍ତୁ ପଠେଇ ଦେଇଛୁ, ତୁଇ କିନ୍ତୁ ଖରାପ ପାଇଁ ମୁଁ ତମର ପାଖରେ ମମତା କାର୍ଡ ଗାଇଡଲାଇନ ତ ମୁଁ କହୁଛି, ତୋର ପିଲାମାନକେ ପେଟ ନ ଦେଲା, ତେଲ ନ ପକାତେ ହଳଦୀ ଦିଆ ହେଇଗଲାନି। ଆଧାର କାର୍ଡ ଟିକେ ଠିକ କର, ଘରେ ଘରେ ପିପି ଗାଇଡଲାଇନ। ତମେ କେମିତି ରହିଲ? ତୋ ବୋଉକୁ ଇଞ୍ଜେକ୍ସନ ନେ ବେଗି, ମୁଇଁ ମମତା ଫର୍ମ କରି ବୋଲି। ମୋର ବୋଉର ଦିହ ଖରାପ ଅଛି, ମୁଇଁ କରି ନ ପାରିଲି, ମମତା କାର୍ଡ ତମ ପାଖରେ ମଗେଇଲି, ଆର୍ ବୋଉକୁ ନେଇ ଛାଡ଼ିଛି, ତାର ଛାଡ଼ିଛୁ ଯେ, ସେ ଦିଆ ହେଇଗଲାନି। ଗାଇଡଲାଇନରେ ମୁଇଁ ଦେବାର ମାସେ ହେଇଥାନ୍ତା ନାଇଁ ତ, ତୁ ମତେ ଦେଇକିରି ମତେ କାଗଜ ପତ୍ର ଦେଲେ ତ ମୁଇଁ ଦେବି।